ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງໝົດສູ່ສູ່ຄົນເນາະ ຢູ່ປະເທດໄທເຊັ່ນເກົ່າເຊັ່ນເຄີຍ ພົບກັບຄູອໍລະດາເນາະ. ທຸກຄົນເບິ່ງຢູ່ໃສ ຈັງຫວັດໃດ ແຂວງໃດ ເມືອງໃດ ຢ່າລືມຄອມເມັນບອກຄູອໍແດ່ເນາະ. ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນທັງໝົດ ເປັນກຳລັງໃຈໃຫ້ຄູອໍແດ່ເນາະ. ຄູອໍມາຮອດເມືອງໂບລານ ໂອ້ໂຫ ຍິ່ງໃຫຍ່ອະລັງການເລີຍທຸກຄົນ ຄືຄັ້ງແລກໃນຊີວິດເນາະ ແບບແພລນໄວ້ວ່າຢາກມາທ່ຽວ ຢາກມາຊົມຈຸດນີ້ ຈະມາຍາມໃດກໍບໍ່ໄດ້ມາຈັກເທື່ອນະເນາະ. ຕອນນີ້ຄືມາແລ້ວກໍນັດກັບພີ່ໂບ້ເນາະ ພີ່ໂບ້ຈະມາ ແຕ່ຍັງຄາວຽກໜ້ອຍໜຶ່ງວ່າຊັ້ນ ດຽວບາດໜຶ່ງແລ້ວວຽກລະຊິມານະ. ດຽວຕອນນີ້ຄູອໍຈະຖ່າຍໃຫ້ທຸກຄົນໄດ້ຊົມ ແລ້ວກະຈະໃຫ້ນ້າເພິ່ນອະທິບາຍເນາະ ຄວາມເປັນມາຂອງເມືອງໂບລານ ແຕ່ລະຈຸດເນາະ ເທົ່າທີ່ນ້າເພິ່ນຊິອະທິບາຍໄດ້ ເພາະວ່ານ້າເພິ່ນກະມີວຽກແດ່ຫັ້ນນະ. ດຽວພີ່ໂບ້ມາແລ້ວກະ ພີ່ໂບ້ກໍຈະພາໄປທ່ຽວເນາະ ຖ້າເປັນໄປໄດ້ຫັ້ນນະ. ດຽວເຮົາໄປເບິ່ງນຳກັນເນາະທຸກຄົນ ໄປກັນເລີຍ. ນີ້ ເປັນແນວໃດ ສວຍສົດງົດງາມ. ຕະນາລາດບໍ? ຮະ? ນາຄະລາດ ຕະນາຄະລາດ ຕະນາຄະລາດ. ອໍ ອັນນີ້ເປັນຕະນາຄະລາດເນາະ ຮູບປັ້ນຕະນາຄະລາດ. ທາງຫັ້ນເດ? ອັນນັ້ນຕະນາຄະລາດ. ໂອ້ ເບິ່ງ ອັນນີ້ແມ່ນທາງເຂົາ ປັ່ນຈັກກະຍານ ປັ່ນຈັກກະຍານ. ອໍ ພຸ້ນທຸກຄົນ ອຸ້ຍ ຢາກຖ່າຍຮູບ. ທຸກຄົນ ເວລາຍ່າງນະ ເຮົາຕ້ອງຍ່າງຢູ່ຟຸດບາດ. ໂອ້ຍ ຢາກຖ່າຍຮູບ ແຕ່ວ່າແດດຮ້ອນໂພດ. ອໍ ຈະບໍ່ຖ່າຍຮູບ ເພາະມັນຮ້ອນ ຮ້ອນອີ່ຫຼີນີ້ແຫຼະ. ເມື່ອກີ້ກໍລືມຖ່າຍຮູບຢູ່ນອກຫັ້ນ. ປາດ ເບິ່ງ ສວຍງາມ ສີໄມ້ລາຍມື. ນ້າເຂົາສ້າງຢູ່ນີ້ໄດ້ຈັກປີແລ້ວ? 60 60 ປີ. ອໍ ເຂົາສ້າງເມືອງໂບລານນີ້ໄວ້ເຮັດຫຍັງ? ເປັນແຫຼ່ງທ່ອງທ່ຽວ. ເຂົາສ້າງເມືອງໂບລານແຫ່ງນີ້ເປັນແຫຼ່ງທ່ອງທ່ຽວ. ແລ້ວຢູ່ໃນເມືອງໂບລານນີ້ມີຫຍັງແດ່ອ້າຍ? ໄມ່ຮູ້ ເຍອະແຍະໄປໝົດ ມີຕຶກ ຍອດສວຍ. ເຄີຍ ພຸ້ນ ອັນນັ້ນທຸງ ປາດ ຮູບຊ້າງບໍຫັ້ນ? ເຂົາຄື ເປັນທຸງຊາດໄທສະໄໝໂບລານ ກ່ອນຈະມາເປັນທຸງໄຕລົງ. ຮະ ອັນນີ້ເປັນທຸງຊາດໄທເນາະ? ທຸງຊ້າງສາມສຽນສະໄໝກ່ອນ. ອໍ ກ່ອນຈະມາເປັນທຸງສາມສີປັດຈຸບັນ. ກ່ອນຈະມີທຸງສາມສີປັດຈຸບັນຕ້ອງມີ ອັນນີ້ໃຊ້ອັນນີ້ມາກ່ອນ. ອໍ ເຄີຍໃຊ້ທຸງນີ້ມາກ່ອນ. ອໍ ອັນນີ້ຄືເມືອງໂບລານຢູ່ປະເທດໄທ ຢູ່ອຳເພີຫຍັງ? ຢູ່ນີ້ອຳເພີຫຍັງນະ? ບາງປູໄງ. ອຳເພີບາງປູ. ຈັງຫວັດສະໝຸດປາການ. ຈັງຫວັດສະໝຸດປາການ. ບ້ານຂອງພີ່ໂບ້ ຫຼືວ່າອ້າຍໂບ້. ບາງເທື່ອກໍມັນສັບສົນນະ ບາງເທື່ອເວົ້າອ້າຍ ບາງເທື່ອວ່າພີ່ ທຸກຄົນ ມັນຍັງບໍ່ເຄີຍປານໃດ ແບບຫຼາຍຄົນຫັ້ນນະ ມັນສັບສົນ. ພຸ້ນ ພຸ້ນມີຍົນ ອ້າວ ບໍ່ເຫັນດີ. ຢູ່ໃກ້ສະໜາມບິນສຸວັນນະພູມ. ອໍ ຢູ່ນີ້ຢູ່ໃກ້ສະໜາມບິນສຸວັນນະພູມຫວາ? ອໍ ໂທຫາຫຼານ ໂທຫາຫຼານກໍບໍ່ຮັບ. ຖາມວ່າຢູ່ກຸງເທບບໍ່ ເພິ່ນວ່າບໍ່ຢູ່ ບໍ່ຢູ່ແລ້ວວ່າຢູ່ໃສ ກໍບໍ່ບອກ. ຖ້າຢູ່ແລ້ວຈະໃຫ້ມາ ພາມາທ່ຽວ. ຫຼານຢູ່ບ້ານພຸ້ນກະຢາກມາທ່ຽວ ແຕ່ບໍ່ໄດ້ມາ. ປາດ ຄວາມສວຍງາມທຸກຄົນ ເມືອງໂບລານ ເມືອງໂບລານນີ້ເປັນແຫຼ່ງທ່ອງທ່ຽວ ເພິ່ນສ້າງມາໄດ້ 60 ປີແລ້ວວ່າຊັ້ນ. ກາຍເປັນແຫຼ່ງທ່ອງທ່ຽວເນາະ ເປັນພິພິທະພັນ ກາງແຈ້ງ. ອັນນີ້ເຂົາເອີ້ນວ່າພິພິທະພັນກາງແຈ້ງເນາະ ພຸ້ນ. ອັນນີ້ບໍ ອັນເຂົາສ້າງຫັ້ນ 60 ປີເມືອງໂບລານສະໝຸດປາການ. 62 ແລ້ວ ນັ້ນມັນ 62 ປີ. ອໍ 62 ປີ. ຖ່າຍຮູບໃຫ້ໜ້ອຍໜຶ່ງໄດ້ບໍ່? ຟ້າລົມເຢັນໆ ດຽວໃຫ້ນ້າຖ່າຍຮູບໃຫ້ກ່ອນ. ງາມບໍ່? ນ້າຊູມໄດ້ບໍ່? ຊູມບໍ່ເປັນ. ເອົາ ບໍ່ເປັນ ບໍ່ເປັນຫຍັງ. ປາດ ງາມແທ້ງາມວ່າ. ໂອ້ຍ ແດດມາແລ້ວ. ຂອບໃຈຫຼາຍໆ. ອໍ ຍັງຖ່າຍຮູບຢູ່. ໄປຢູ່ໃນຮົ່ມ. ນັ້ນເຂົາອ່ານວ່າຫຍັງນະ? ໂອ້ຍ ນັ້ນຮ້ານອາຫານໂອຍົວເມືອງໂບລານ. ອໍ ຂາຍອາຫານ ຂາຍອາຫານ. ໄປດູແຜນທີ່ເຂົາໜ່ອຍໄປ. ອໍ ໄປດູແຜນທີ່. ປາດ ສວຍງາມ. ມີຈຸດເດັ່ນຫຍັງແດ່ຢູ່ນີ້? ອັນນີ້ກໍແມ່ນບໍນ້າ? ອະໄລ? ນີ້ໆ ອັນນີ້ກໍແມ່ນ ອັນຢູ່ບ່ອນນີ້. ໃຊ່ ນັ້ນແຫຼະ ມັນທັງໝົດນີ້ແຫຼະ. ປາດ ໝົດນີ້ຫວາ? ເຮົາທ່ຽວບໍ່ໝົດຕິ? ໝົດຢູ່ບໍ່? ມີແຕ່ບ່ອນງາມໆ. ອັນນີ້ເຂົາເອີ້ນວ່າ ມົນດົບ. ຮະ? ອັນນີ້ທີ່ຈິງຢູ່ທີ່ພະພຸດທະບາດສະລະບູລີ ເຂົາຫຍໍ້ມາເປັນພະພຸດທະບາດຈຳລອງລອຍເທົ້າພະພຸດທະເຈົ້າອະ. ອໍ ຄື ຄວາມຈິງຢູ່ສະລະບູລີ ນີ້ຫຍໍ້ສ່ວນມາ. ນຳມາໄວ້ເມືອງໂບລານຢູ່ບ່ອນນີ້ເນາະ. ແມ່ນ. ອໍ ລອງອະທິບາຍແຕ່ລະອັນ ແຕ່ລະອັນໃຫ້ແດ່. ອັນນີ້ເດ? ອັນນີ້ກໍພາກເໜືອໄງ. ອັນນີ້ພາກເໜືອ. ນີ້ໄງ ເຂົາຂຽນວັດຈອງຄຳ ລຳປາງ. ອັນນີ້ຢູ່ລຳປາງ. ຖ້າວ່າໄປເບິ່ງຕົວຈິງແລ້ວມັນຢູ່ລຳປາງ. ໃຊ່ ນີ້ຫຍໍ້ມາ. ອໍ ອັນນີ້ຄືຢູ່ສະລະບູລີ ຕົວຈິງຢູ່ສະລະບູລີ ແຕ່ວ່າເຂົາຫຍໍ້ມາຢູ່ໄວ້ ເອົາມາໄວ້ຢູ່ສະໝຸດປາການ. ໃຊ່ ແລ້ວອັນນີ້ເດ? ອ່ານດິ. ມົນດົບ ອ່ານວ່າມົນດົບ. ອັນນີ້ອ່ານວ່າມົນດົບເນາະ. ພະໂພທິສັດ ພະໂພທິສັດ ອະວະໂຣຕິກິເຕສວນ ເຈົ້າແມ່ກວນອິມ. ອໍ ເຈົ້າແມ່ກວນອິມ. ຢູ່ຈັງຫວັດໃດອັນນີ້? ອັນນີ້ທຳຂຶ້ນທີ່ນີ້ແຫຼະ. ອໍ ອັນນີ້ຢູ່ນີ້ເລີຍເນາະ. ອັນນີ້ກໍຕະຫຼາດນ້ຳດຳເນີນ. ອັນນີ້ຕະຫຼາດນ້ຳດຳເນີນ ຢູ່ບ່ອນນີ້ເນາະ. ໃຊ່ ໄດ້ຫຍໍ້ມາ. ເຂົາບໍ່ໄດ້ຫຍໍ້ມາຈາກບ່ອນອື່ນຕິ? ຈັງຫວັດອື່ນ? ຕະຫຼາດນ້ຳດຳເນີນສະດວກອະ. ອໍ ແລ້ວເຂົາຫຍໍ້ມາໄວ້ຢູ່ນີ້. ລາດບູລີ. ອັນນີ້ເດ້ ນີ້ ຍັງອັນໜຶ່ງ ຢູ່ຝັ່ງນີ້ຍັງອັນໜຶ່ງ. ອັນນີ້ກໍທຳທີ່ນີ້ແຫຼະ ສາລາພະອໍລະຫັນ. ອໍ ແລ້ວເຂົາບໍ່ຫຍໍ້ມາຈາກບ່ອນອື່ນບໍ່? ນີ້ຊຸດສາວໄທ. ອັນນີ້ຫຍໍ້ມາຈາກອະຍຸດທະຍານີ້. ອັນນີ້ ພະທີ່ນັ່ງສັນເພັດປາສາດ ຈັງຫວັດອະຍຸດທະຍາ. ຫຍໍ້ມາ. ອັນນີ້ເຂົາຫຍໍ້ມາຈາກ ອະຍຸດທະຍາ. ອະຍຸດທະຍາເນາະ. ເມືອງເກົ່າ. ເມືອງເກົ່າອະຍຸດທະຍາ. ອັນນີ້ເຂົາຫຍໍ້ມາໄວ້ຢູ່ນີ້. ດຽວເຮົາຊິໄປເບິ່ງແຕ່ລະຈຸດແຕ່ລະບ່ອນເນາະ ເບິ່ງວ່າເຮົາຊິໄປຮອດບ່ອນໃດ. ໂອ້ ນີ້ໆໆ ບ່ອນນີ້ເຄີຍເຫັນຢູ່ອິນເຕີເນັດ. ໂອ້ ງາມແທ້. ເຂົາພະສຸເມນ. ແລ້ວເຂົາພະສຸເມນ ຢູ່ບົນສະຫວັນນັ້ນ ຂອງທີ່ຢູ່ຂອງເທວະດາ. ອໍ ແລ້ວເຂົາຫຍໍ້ມາໄວ້ຢູ່ນີ້ເນາະ. ອໍ ຍັງອີກສອງບ່ອນ. ອັນນີ້ເດ? ພະທີ່ນັ່ງດຸສິດມະຫາປາສາດ ຢູ່ທີ່ວັດພະແກ້ວນີ້. ອໍ ອັນນີ້ຢູ່ວັດ ທີ່ພະບໍລົມມະຫາລາຊະວັງ. ອໍ ອັນນີ້ເດ ອັນນີ້ເດ? ອັນນີ້ມັນເປັນພິທີກວນກະສຽນສະໝຸດໄງ. ອໍ ແຕ່ບາງອັນບາງ ສະໝຸດນ້ຳນົມຢູ່ທີ່ນັ້ນກໍມີ ຢູ່ທີ່ສະໜາມບິນກໍມີ. ອໍ ບາງເທື່ອອ່ານບໍ່ອອກ. ແດດຮ້ອນໆ ທຸກຄົນ ເບິ່ງ ນີ້ຈະໃຫ້ທຸກຄົນເບິ່ງແຜນທີ່ກ່ອນເນາະ ໃຫ້ນ້າເພິ່ນອະທິບາຍໜ້ອຍໜຶ່ງ. ປ້າ ກວ້າງເດ້ເນາະ ພີ້ ຕັ້ງແຕ່ພີ້ ເຮົາຕ້ອງນັ່ງລົດບໍ? ແມ່ນນະ? ເດີນໄປກໍໄດ້. ອໍ ຍ່າງໄປກໍໄດ້ເນາະ. ນີ້ຄືຈຸດທີໜຶ່ງ ອັນນີ້ແມ່ນປະຕູທີ່ເຮົາເຂົ້າເມື່ອກີ້. ໃຊ່ ແລ້ວກໍເຂົ້າ ອັນນີ້ເປັນຈຸດທີໜຶ່ງ ຈຸດສອງ ຈ່າຍເງິນ ຈ່າຍເງິນບ່ອນຈຸດສາມນີ້ເນາະ. ຈຸດສອງຕິ? ນັ້ນແຫຼະ ຈຸດທີໜຶ່ງນັ້ນແຫຼະ. ອໍ ຈຸດທີໜຶ່ງນີ້ເຮົາຈ່າຍເງິນ. ດຽວໆ ທຸກຄົນຕ້ອງໄດ້ຮູ້ໄດ້ ຖ້າມານະ. ຈຸດທີໜຶ່ງນີ້ມາຈ່າຍເງິນຢູ່ນີ້ກ່ອນ. ອໍ ເຫັນແລ້ວ ເຫັນແລ້ວພຸ້ນ. ແລ້ວກໍຈຸດທີສອງ ຈຸດທີສາມ ນ້າມາອະທິບາຍດູ ຈຸດທີສອງ ຈຸດທີສາມ. ນັ້ນແຫຼະ ກໍເດີນດູໄປໄງ. ອໍ ເຮົາກໍຈະເດີນ ເຮົາຍ່າງໄປເບິ່ງເນາະ. ນີ້ມີຮ້ານອາຫານເດ້ເນາະ. ມີທຸກຢ່າງ. ອໍ ມີທຸກຢ່າງວ່າຊັ້ນ. ຫ້ອງນ້ຳກໍມີ. ຖ້າພັກເດ້ ເຮົາຂຶ້ນລົດອັນນີ້ກໍໄດ້ແມ່ນນະ. ອໍ ຖ້າເມື່ອຍເນາະ ຂຶ້ນລົດເນາະ. ປ້າ ເພິ່ນຊິໄປຍ່າງລ່ອນໝົດມື້ນີ້ບໍ່ໝົດຕິເນາະ. ໂອ້ ໂທ້ ຄວາມຍິ່ງໃຫຍ່ອະລັງການ. ພູມໃຈບໍ່ທີ່ເປັນຄົນໄທ? ໄປອ່ານດູ. ຫື ໄປອ່ານອັນໃດ? ເຂົາທຳມາເພື່ອອະໄລ ເຈດຕະນາລົມ. ຫຼານຖາມວ່າ ຮູ້ສຶກຍັງໄງທີ່ໄດ້ເກີດມາເປັນຄົນໄທອະ? ດີໃຈບໍ່? ພູມໃຈບໍ່? ເສີຍໆ. ເນາະ ເມື່ອກີ້ຖາມນ້າເພິ່ນ ຖ້າຂໍເກີດມາເປັນຄົນໄທ ຈະຮູ້ສຶກແນວໃດເນາະ? ຖາມຄວາມຮູ້ສຶກຂອງນ້າ ນ້າຮູ້ສຶກແນວໃດ? ກໍດີໃຈຢູ່ ພູມໃຈຢູ່. ພູມໃຈຢູ່ ບໍ່ແມ່ນພູມໃຈໄປ. ນ້າເພິ່ນກໍເປັນຄົນຕະຫຼົກ. ພຸ້ນ ບ່ອນພຸ້ນເຮົາຈະໄປຈ່າຍເງິນ ເຮົາຊິໄປຈ່າຍເງິນບ່ອນພຸ້ນ ແລ້ວກະເຮົາຊິຖ່າຍຮອບໆໃຫ້ເບິ່ງກ່ອນ ທຸກຄົນເບິ່ງແມ. ໂອ້ ພຸ້ນ ນ້ຳມີປາ ໃສໆ ແລ້ວກໍສະອາດ ສະອາດເດ້ທຸກຄົນ ບໍ່ເຫັນຂີ້ເຫຍື້ອ ມີແຕ່ນ້ຳພຸງາມໆເດີທຸກຄົນ. ນີ້ເມືອງໂບລານຢູ່ຝັ່ງໄທ. ອັນນີ້ຄື ນ້າ ອັນນີ້ຄືປະຫວັດ. ເຂົາສ້າງມາທຳໄມ ນີ້ກໍອ່ານດູ. ອໍ ເຂົາສ້າງມາທຳໄມ ເຂົາເຖິງທຳສິ່ງນີ້. ອໍ ທຳໄມເຂົາເຖິງທຳສິ່ງນີ້? ອັນນີ້ຄືປະຫວັດທີ່ເລົ່າ. ວັດທະນະທຳໄທໄດ້ດຳເນີນຢູ່ຄູ່ຄຽງກັບໄທໂບລານມາຢ່າງສືບເນື່ອງ. ອໍ ອ່ານບໍ່ເປັນເດ້. ອ່ານບໍ່ເປັນ. ແລະ ຫາກສາມາດຮັກສາໄວ້ສືບໄປດ້ວຍພູມປັນຍາ ແລະ ຄວາມເຂົ້າໃຈອັນຖ່ອງແທ້ແລ້ວ. ອັນນີ້ເດ້ ອັນນີ້ກໍແມ່ນນະ. ອໍ ອັນນີ້ເປັນພາສາອັງກິດ. ອໍ ໂອເຄ ພາສາອັງກິດ. ອັນນີ້ພາສາຈີນ. ໂອ້ ມີສາມພາສາ ໄທ ອັງກິດ ຈີນ. ໄປ ເຮົາໄປຈ່າຍເງິນເຂົ້າຊົມ. ນ້າບໍ່ເຂົ້ານະ? ປາດ ຂ້ອຍເຂົ້າຜູ້ດຽວ. ພຸ້ນ ນ້ຳພຸ ພຸ້ນ ລົດນັກທ່ອງທ່ຽວແມ່ນນະ. ເຂົ້າໄປນຳກັນເນາະ ນ້າເນາະ. ດຽວຈ່າຍຄ່າເຂົ້າໄປໃຫ້. ດຽວຊິຈ່າຍໃຫ້. ມື້ນີ້ຈະໃຫ້ໄປອະທິບາຍ ໄປທົວນຳພິພິທະພັນ. ອ່ານໃຫ້ຟັງແດ່. ພິພິທະພັນເອກະຊົນກາງແຈ້ງທີ່ໃຫຍ່ທີ່ສຸດໃນໂລກຂອງມະນຸດສະຍະຊາດ. ອໍ ອ່ານອີກເທື່ອໜຶ່ງດູ. ພິພິທະພັນເອກະຊົນກາງແຈ້ງທີ່ໃຫຍ່ທີ່ສຸດໃນໂລກຂອງມວນມະນຸດສະຍະຊາດ. ອໍ ອັນນີ້ບ່ອນເຂົາຈ່າຍເງິນເນາະ? ຍັງ ໄມ່ໃຊ່. ເອົາ ຍັງບໍ່ແມ່ນຫວາ? ນີ້ຄື ຢູ່ໃສບ່ອນເຂົາ? ລປພ ຕ້ອງເຂົ້າໄປອີກ. ຕ້ອງເຂົ້າໄປອີກ. ເອົາໄປຖາມນີ້ ໄປຖາມ ລປພ. ດຽວໆ ປາດ ງາມແທ້ ຢາກຖ່າຍຮູບເດ້. ຖ່າຍໃນຮົ່ມກໍໄດ້ ຊູມເອົາໄປ. ບໍ່ ບໍ່ຖ່າຍກໍໄດ້. ອ້າວ ບໍ່ໜຶ່ງຢ້ານຊິເລາະບໍ່ທົ່ວ. ໄປຖາມພີ່ເຂົາ. ຂໍຖາມໜ່ອຍຄ່ະ ເຂົ້າຍັງໄງຄະ? จำหน่ายบัตรด้านในหลังคาเหลือง เดินผ่านซุ้มได้เลยครับ. ແລ້ວ ອໍ ຕົງນັ້ນ ນັ່ງລົດໄປເຫລອ ຫຼືວ່າເດີນ ຫຼືວ່າເອົາລົດເຂົ້າໄປໄດ້ເລີຍ? ເອົາລົດເຂົ້າເອງກໍໄດ້ ຈະເຊົ່າລົດເມືອງກໍໄດ້. ອໍ ເອົາລົດເຂົ້າໄປແລ້ວກໍຈ່າຍຄ່າຕົ໋ວເຂົາເນາະ. ຖືກຄັບ ຖືກ. ງ່າຍກວ່າເນາະ. ຖືກ. ອໍ ເພາະວ່າຖ້າເຊົ່າລົດມັນກໍຈະເປັນຊົ່ວໂມງຄັບ. ໃຊ່ ຖ້າເອົາລົດເຂົ້າເອງກໍໄດ້ປະມານ ຄັນເທົ່າໃດ? ຄັນໜ້າຈະ ມັນມີຊ່ວງລົດລາຄາຢູ່ຄັບ ເລີ່ມທີ່ 200 ເຖິງ 400 ແລ້ວຄັບ. ທັງຄ່າຄົນດ້ວຍນະ. ຄົນກໍ ຕ່າງຫາກ ຄົນກໍຊື້ຄັບ ຕ່າງຫາກ. ລົດນີ້ກໍຢູ່ເປັນທີ່ຊ່ວງເຂົາລົດ ມີຊ່ວງເວລາຢູ່ຄັບ. ເລີ່ມທີ່ 200 ເຖິງ 400 ແລ້ວຄັບ. ຊ່ວງລົດຊ່ວງໄຫນ? ແຕ່ຖ້າຈະວ່າລົດນີ້ຄືບ່າຍ 3 ໂມງນີ້ລົດຈົນສິ້ນປີ ຄົນໄທນີ້ຄື 200 ບາດ. ຕັ້ງແຕ່ບ່າຍ 3 ໂມງໄປຄັບ ຄົນໄທນີ້ ຈົນເຖິງສິ້ນປີເລີຍ. ເອົາລົດເຂົ້າໄປດີກວ່າ. ແມ່ນ ໄປ ຂອບຄຸນມາກຄ່ະ ຂອບໃຈຫຼາຍໆ. ບັງຄັບໃຫ້ນ້າເຂົ້າໄປ ດຽວຈ່າຍຄ່າລົດໃຫ້. ພຸ້ນ ລົດແທັກຊີກໍມີເດ້. ປ້າ ຢູ່ໃນນີ້ເຂົາຂາຍເຄື່ອງ ຂາຍເກີບ ຂາຍໝວກ ພຸ້ນ. ປ້າ ລົດນັກທ່ອງທ່ຽວ ນີ້ແຫຼະ ຄວາມມີນ້ຳໃຈຂອງຊາວໄທ ເຮົາບໍ່ຮູ້ ເຮົາກໍຖາມເຂົາ ບັງຄັບໃຫ້ນ້າມານຳ. ຖ້າວ່າຢາກນັ່ງລົດແບບນີ້ກໍໄດ້ ວ່າຊັ້ນ. ອ້າ ແດດ. ລົດແທັກຊີວ່າງ ເອົາແທັກຊີໄປກໍໄດ້ ນັ່ງແທັກຊີໄປ. ດຽວເຮົາໄປຈ່າຍເງິນ ແລ້ວກໍເຂົ້າຊົມຢູ່ໃນ. ດຽວຂໍນ້າ ໃຫ້ນ້າໄປສົ່ງເລີຍ ເພາະວ່າຄູອໍກະບໍ່ຮູ້ບ່ອນໄປເດ້. ແລ້ວກໍຖ່າຍໄປພ້ອມ ຖ້າພີ່ໂບ ມື້ໜຶ່ງພີ່ໂບມາກະພາພີ່ໂບໄປ ພາພີ່ໂບໄປນຳເນາະທຸກຄົນ. ເປັນແນວໃດ ງາມບໍ່ເນາະ? ຖ້າງາມ ຄິດເຫັນແນວໃດ? ປາດ ພຸ້ນ ເຂົາກຳລັງສ້າງແດ່ ຍັງສ້າງບໍ່ແລ້ວ. ຊິພາໄປເບິ່ງແຕ່ລະຈຸດແຕ່ລະບ່ອນທຸກຄົນ. ເປັນແນວໃດທຸກຄົນ ຢ່າລືມຄອມເມັນໃຫ້ຄຳຄິດເຫັນແດ່ເດີ. ແລ້ວຄູອໍຈະໄປຖ່າຍບ່ອນໃດຕໍ່ນັ້ນ ຝາກຕິດຕາມໄປນຳກັນ. ຝາກກົດຕິດຕາມ ກົດກະດິ່ງແຈ້ງເຕືອນທັງໝົດໃຫ້ຄູອໍເນາະ. ຝາກກົດໄລ ກົດແຊ ຄອມເມັນ ຕຳໜິຕິຊົມຄູອໍໄດ້ເນາະ. ຊົມໂຄສະນາຊ່ອງຂອງຄູອໍໃຫ້ຈົບ ເພື່ອສະໜັບສະໜູນຊ່ອງຂອງຄູອໍເນາະທຸກຄົນ. ຂໍຂອບຄຸນຂອບໃຈຫຼາຍໆເນາະ. ສຳລັບຄລິບນີ້ຄູອໍຕ້ອງຈົບໄວ້ສ່ຳນີ້ກ່ອນ ດຽວມັນຊິຍາວເນາະ. ອາດຈະພະຍາຍາມຖ່າຍສັ້ນໆ ແລ້ວກະເອົາໄວ້ລົງໃຫ້ຊົມ. ສຳລັບຄລິບນີ້ຄູອໍຕ້ອງກ່າວຄຳວ່າສະບາຍດີ ພົບກັນຄລິບໜ້າ ບາຍບາຍ.